ຮົາກະມາຕໍ່ຈາກຄລິບວິດີໂອທີ່ແລ້ວນະຄັບ ເພື່ອນໆ ພີ່ໆ ນ້ອງໆ ຄັບ. ອັນນີ້ກະຄືຢູ່ນອກຮອບພາຍເຂດບໍລິເວນບັນນະສາລາ ຫໍສັນພັດຕາຫານເຊົ້າຂອງວັດຖ້ຳພວງເດີ ພໍ່ແມ່ພີ່ນ້ອງ. ອັນນີ້ກະຄືເຈດີກ່ອງເຂົ້າສີບຸນເນົາ ທີ່ຄູບາອາຈານເພິ່ນໄດ້ສ້າງເອົາໄວ້ ໄວ້ໃນໂຂດຫີນເນາະ. ແຕ່ວ່າອົງຈິງຂອງພະທາດເຈດີນັ້ນກະຊິຢູ່ດ້ານບົນພູລັງການັ້ນເອງ. ອັນນີ້ເພິ່ນເຮັດເປັນຈຳລອງເອົາໄວ້ເນາະ ໃຫ້ຮູ້ວ່າທາງເຈດີກ່ອງເຂົ້າສີບຸນເນົາທີ່ວັດຖ້ຳພວງແຫ່ງນີ້ກະສາມາດຂຶ້ນໄປໄດ້ ພໍ່ແມ່ພີ່ນ້ອງ. ແຕ່ເຮົາກໍຕ້ອງຮູ້ຈັກຄຸ້ນເຄີຍກັບຄົນໃນພື້ນທີ່ເນາະ ຫຼືຮູ້ຈັກໃກ້ຊິດກັບຄູບາອາຈານເນາະ ເພິ່ນຈັ່ງຊິພາຂຶ້ນໄປໄດ້. ເພາະວ່າໃນປ່າເຂົາລຳເນົາໄພ ໃນເຂດບໍລິເວນພູລັງກາແຫ່ງນີ້ກະເປັນປ່າໜາທຶບເນາະ. ຄັນແມ່ນເຂົ້າໄປເລິກໆອີ່ຫຼີກະອາດຊິຫຼົງທາງໄດ້ ພໍ່ແມ່ພີ່ນ້ອງ ອາດຊິໄປຫຼົງເຄືອເຂົາຫຼົງກໍໄດ້ ເຄືອເຂົາຫຼົງທີ່ເພິ່ນບອກວ່າໄປແລ້ວມັນຫຼົງທາງເນາະ ມັນຫຼົງທາງອາດຊິກັບອອກມາບໍ່ໄດ້ກໍເປັນໄດ້. ແລ້ວກໍອີກຢ່າງ ໃນພູລັງກາແຫ່ງນີ້ກໍມີສິ່ງลี้ລັບມະຫັດສະຈັນເຍອະແຍະມາກມາຍນະ ອາທິເຊັ່ນ ຊາວບັງບົດເນາະ ເມືອງບັງບົດລັບແລ ເຮົາກໍເຄີຍໄດ້ຍິນໄດ້ຟັງມາແລ້ວ ກ່ຽວກັບພູລັງກາແຫ່ງນີ້. ອັນນີ້ກໍຄືພະທາດເຈດີກ່ອງເຂົ້າສີບຸນເນົາເນາະ ທີ່ຄູບາອາຈານເພິ່ນສ້າງໄວ້ໃນໂຂດຫີນ ເພິ່ນສ້າງໄວ້ເປັນສັນຍະລັກ ເປັນອະນຸສອນສັນຍະລັກເອົາໄວ້ວ່າ ເຈດີແຫ່ງນີ້ເປັນຝີມືຂອງຄູບາອາຈານຜູ້ເພິ່ນບຳເພັນພຽນພາວະນາ ແລ້ວກະໄດ້ອັດໄດ້ທຳເນາະ ເພິ່ນໄດ້ຂຶ້ນໄປສ້າງເຈດີກ່ອງເຂົ້າສີບຸນເນົາເອົາໄວ້ດ້ານບົນຍອດເຂົາພູລັງການັ້ນເອງ ຫຼືເຮົາຊິຮຽກອີກເຈດີກ່ອງເຂົ້າສີບຸນເນົານີ້ ອີກຊື່ໜຶ່ງເນາະ ຊື່ໜຶ່ງກໍຄືເຈດີຂອງພະພຸດທະເຈົ້າຫ້າພະອົງນັ້ນເອງ. ນີ້ເປັນສີທອງ ອັນນີ້ກໍມີອີກເດ້ນີ້ ນີ້ພໍ່ແມ່ພີ່ນ້ອງ ອັນນີ້ຢູ່ໃນໂຂດຫີນດ້ານໃນ ອັນນີ້ຢູ່ໃນໂຂດຫີນດ້ານໃນ ກໍເປັນປ່າທຶບເນາະ ເປັນປ່າທຶບ. ໃນຊ່ວງອອກພັນສາລາພະເຈົ້າແລ້ວ ຫຼືວ່າຄູບາອາຈານເພິ່ນຊິຈັດງານປະລິວາສະກຳຈັ່ງຊີ້ເນາະ ກໍຊິມີຍາດໂຍມ ອອກຕົນຍາດໂຍມຊິມາຫຼາຍເຍອະແຍະມາກມາຍ ພໍ່ແມ່ພີ່ນ້ອງ ມາຈຳສິນ ເດີນຈົງກົມ ບຳເພັນພຽນພາວະນາທີ່ວັດຖ້ຳພວງແຫ່ງນີ້ເນາະ ກະມີຜູ້ຄົນກະມາຫຼາຍເດ້ພໍ່ແມ່ພີ່ນ້ອງ ມາຫຼາຍ. ນີ້ມັນເປັນປ່າທຶບນະ ມັນເປັນປ່າທຶບ. ຄັນແມ່ນໄປຕອນກາງຄືນ ຄັນເຮົາບໍ່ຊຳນານທາງ ຄັນໄປກັບຄົນພື້ນທີ່ຈັ່ງຊີ້ ອາດຊິເຂົ້າໄປເດີນດູເດີນຊົມໃນປ່າເຂົາລຳເນົາໄພໄດ້. ແຕ່ວ່າຕ້ອງຮູ້ຈັກກັບຄົນພື້ນທີ່. ຄັນແມ່ນເຮົາບໍ່ຮູ້ຈັກກັບຄົນພື້ນທີ່ ເຮົາເຂົ້າໄປແລ້ວອາດຊິທຳໃຫ້ເຮົາຫຼົງທາງໄດ້ນັ້ນເອງ. ອັນນີ້ກໍຄືທາງເຂົ້າໄປໃນກຸຕິເນາະ ທາງເຂົ້າໄປໃນກຸຕິຂອງຄູບາອາຈານ ໃນອີກມຸມໜຶ່ງທີ່ເຮົາເຂົ້າໄປແລ້ວ ເຮົາຊິເຈີເຈດີເນາະ ເຈີເຈດີ ແລ້ວກໍເຈີໂຂດຫີນ ເປັນລານຫີນ ແລ້ວກໍເປັນລານປ່າໄມ້ ທີ່ຜູ້ຄົນອາໄສມາປະພຶດປະຕິບັດສິນທຳ. ນີ້ຄືກຸຕິຄູບາອາຈານເນາະ ອັນນີ້ກໍຄືກຸຕິຄູບາອາຈານ. ແຕ່ວ່າຊ່ວງນີ້ຫັ້ນບໍ່ມີເດີ ບໍ່ມີຄູບາອາຈານຢູ່ ບໍ່ມີຄູບາອາຈານຢູ່. ແລ້ວເຮົາກໍຊິເຫັນຈອມພົນປວກ ຈອມພົນປວກທີ່ຄືໃຫຍ່ເນາະ ລັກສະນະໃຫຍ່ຄ້າຍໆພູເຂົາໄຟນັ້ນເອງ. ແລ້ວກະມີນ້ຳ ມີນ້ຳໃຊ້ ຄູບາອາຈານເພິ່ນກໍຕໍ່ນ້ຳມາໃຊ້ ມີນ້ຳໃຊ້. ແລ້ວກໍມີຫ້ອງນ້ຳເນາະ ມີຫ້ອງນ້ຳກະສະດວກສະບາຍ. ຄັນຜູ້ໃດຊິພາກຸນລະບຸດລູກຫຼານເນາະ ເຂົ້າມາບວດໃນບໍວອນພະພຸດທະສາສະໜາ ຂ້ອຍກໍຂໍແນະນຳວັດແຫ່ງນີ້ອີກວັດໜຶ່ງເດີ ເປັນສະຖານທີ່ທີ່ເໝາະກັບການປະພຶດປະຕິບັດສິນທຳນະ ຄືພະຄູບາອາຈານຜູ້ເພິ່ນບຳເພັນພຽນພາວະນາເນາະ ກະຊິເຂົ້າມາຈຳສິນ ບຳເພັນພຽນພາວະນາໃນວັດແຫ່ງນີ້ໄດ້. ອັນນີ້ກໍຄືຄວາມສວຍງາມຂອງປ່າໄມ້ເນາະ ແລ້ວກະກຸຕິ ແລ້ວກະເປັນສະຖານທີ່ທີ່ຄູບາອາຈານໃຊ້ວິປັດສະນາກຳມະຖານ ແລ້ວກະມີສິ່ງ ລີ້ລັບມະຫັດສະຈັນຫຼາຍສິ່ງຫຼາຍຢ່າງ ທີ່ເຮົາບໍ່ສາມາດມອງເຫັນດ້ວຍຕາເນື້ອ. ຄັນເຮົາມາຢູ່ນີ້ ມາຢູ່ວັດແຫ່ງນີ້ ມາປະພຶດປະຕິບັດສິນທຳຢູ່ນີ້ ເຮົາອາດຊິເຫັນອີ່ຫຍັງໄດ້ຫຼາຍສິ່ງຫຼາຍຢ່າງກໍໄດ້ ຄືຈັ່ງຄົນສາມັນຊົນທຳມະດາບໍ່ສາມາດມອງເຫັນໄດ້ດ້ວຍຕາເນື້ອເນາະ ແຕ່ວ່າພະຜູ້ເພິ່ນປະພຶດປະຕິບັດສິນທຳເນາະ ຖືສິນ 227 ຂໍ້ ແລ້ວກະເດີນຈົງກົມ ນັ່ງສະມາທິ. ນີ້ເຮົາຊິເຫັນຖານປູນເດີພໍ່ແມ່ພີ່ນ້ອງ ໝ່ອງຖານປູນທີ່ເພິ່ນເອົາໃຊ້ນັ່ງສະມາທິເນາະ ແລ້ວກະຊິມີຈອມພົນປວກຫຼາຍໆ ແລ້ວກະຊິມີໂຂດຫີນ ແຕ່ລະໂຂດຫີນ ແຕ່ລະອັນ ແຕ່ລະອັນນີ້ກະຊິມີຄວາມໝາຍ ແລະກະຊິເປັນລັກສະນະຂອງຫີນທີ່ມີຄວາມແປກປະຫຼາດເນາະ. ອັນລັກສະນະອັນຫີນສອງກ້ອນໃຫຍ່ອັນນີ້ກະຄືປະຕູທາງເຂົ້າເມືອງບັງບົດນັ້ນເອງ ພໍ່ແມ່ພີ່ນ້ອງ. ມັນຢາກຄ້າຍໆ ອັນນ່າ ຄືເຖົາວັນ ຫຼາຍໆສິ່ງຫຼາຍໆຢ່າງທີ່ເຫັນຢູ່ນີ້ ມັນກໍບໍ່ແນ່ເນາະ ເພາະວ່າເຮົາອາດຊິເປັນໄປເຈີເຄືອເຂົາຫຼົງກໍໄດ້ ເປັນເຄືອເຂົາຫຼົງ. ນີ້ຄືສະຖານທີ່ນັ່ງສະມາທິເດີ ເພື່ອນໆ ພີ່ໆ ນ້ອງໆ ຄັບ. ນີ້ຄືເປັນສະຖານທີ່ປະພຶດປະຕິບັດສິນທຳອີກທີ່ໜຶ່ງ ອີກທີ່ໜຶ່ງ ທີ່ຄູບາອາຈານສ່ວນມາກເພິ່ນກະຊິມາໃຊ້ສະຖານທີ່ແຫ່ງນີ້ແຫຼະ ແລ້ວກະຜູ້ຄົນກະຊິມາຈຳສິນ ບຳເພັນພຽນພາວະນາຫຼາຍເນາະ. ຂ້ອຍກະມາສະດຸດເນາະ ມາສະດຸດຕາ ເປັນຕາຢ້ານພໍ່ແມ່ພີ່ນ້ອງ ຂົນລຸກພອງສະຫຍອງກ້າວ. ອັນນີ້ເປັນສານພໍ່ປູ່ພູລັງກາເນາະ ກະຍັງວ່າເນາະ ພໍ່ແມ່ພີ່ນ້ອງເພື່ອນໆ ພີ່ໆ ເນາະ ເພາະວ່າພູລັງການີ້ ເພິ່ນກະຖືວ່າເປັນທີ່ຢູ່ຂອງພະຍານາຄະລາດ ຫຼື ງູໃຫຍ່ເນາະ ຢູ່ນີ້. ຂ້ອຍກະຂົນລຸກເດ້ພໍ່ແມ່ພີ່ນ້ອງ ເຫັນຮູບງູເນາະ ງູເຫົ່າ ງູຈົງອາງຫັ້ນນະ ເປັນສີຂາວ ເປັນສີຂາວ ແຕ່ກໍບໍ່ຮູ້ວ່າເປັນເລຊິນບໍ່ ຫຼືເປັນໄມ້ເພິ່ນເອົາມາແກະເປັນຮູບງູ ກໍບໍ່ຮູ້ຈັກເນາະ. ແຕ່ວ່າຂ້ອຍກໍບໍ່ກ້າເຂົ້າໄປດອກ ມັນມີຄວາມຮູ້ສຶກຂົນລຸກ ເພື່ອນໆ ພີ່ໆ ນ້ອງໆ ຂົນລຸກ ແລ້ວກໍມີຄວາມໜ້າກົວນະ ກໍເລີຍແບບມາເຫັນໂດຍບັງເອີນເດ້ນີ້ ບໍ່ໄດ້ຕັ້ງໃຈທີ່ຊິເຂົ້າມາ ເພາະວ່າຍ່າງມາຢູ່ເຈດີ ກໍຈັ່ງເຫັນສິ່ງນີ້ຢູ່ພາຍໃນນະ. ຖ້າເຮົາສັງເກດເບິ່ງດີໆ ຫີນພູລັງການີ້ຊິມີສິ່ງທີ່ແປກ ແປກປະຫຼາດ ແປກລັກສະນະໃດວະຕິ? ແປກລັກສະນະມັນຊິມີຄ້າຍໆເປັນສຽນງູ ເປັນຫົວງູຫັ້ນນະ ພໍ່ແມ່ພີ່ນ້ອງ. ບາງເທື່ອກໍເປັນລັກສະນະຄ້າຍໆໂຕງູ ລັກສະນະຄ້າຍໆເປັນເກັດງູຈັ່ງຊີ້ເນາະ. ອັນນີ້ກໍຄືສານອີກສານໜຶ່ງເນາະ ສານພໍ່ປູ່ພູລັງການັ້ນເອງ ພໍ່ແມ່ພີ່ນ້ອງ. ນີ້ເຮົາກະຊິໄດ້ເຫັນເນາະ ຄວາມໜ້າກົວ ແລ້ວກະເບິ່ງລັກສະນະຂອງຫີນກະແປກເນາະ. ຜູ້ຄົນ ຫຼື ຄູບາອາຈານເພິ່ນກະຕັ້ງສານ ແລະ ຜູ້ເພິ່ນມີສາຍຍານທາງພະຍານາຄະລາດ ຫຼື ງູໃຫຍ່ເນາະ ເພິ່ນກະມາຕັ້ງສານ. ອັນນີ້ເອົາໄວ້ເປັນຄວາມເຊື່ອ ຄວາມສັດທາຂອງຜູ້ທີ່ນັບຖືພະຍານາກ ຫຼື ງູໃຫຍ່ນັ້ນເອງ. ແຕ່ວ່າປະເທດໄທເນາະ ປະເທດໄທເຮົານີ້ນັບຖືພະຍານາກເປັນສັດມົງຄົນນະ ຄືຈັ່ງປະເທດຈີນເພິ່ນກະມີມັງກອນເນາະ ມັງກອນ ມັນກະຊິປຽບເໝືອນພະຍານາກຂອງໄທນີ້ແຫຼະ. ມັງກອນກໍດີ ເປັນສັດມົງຄົນ ເປັນສັດທີ່ມີຄວາມຍິ່ງໃຫຍ່ ແລະກໍເປັນສັດທີ່ມະຫັດສະຈັນເນາະ. ພໍ່ແມ່ຄູບາອາຈານ ຫຼວງປູ່ຫຼາຍໆຮູບ ຫຼາຍໆອົງ ຫຼາຍໆນາມ ເພິ່ນກໍກ່າວເອົາໄວ້ວ່າ ມັງກອນຂອງຊາວຈີນ ຫຼື ຄົນຈີນນີ້ ກໍປຽບສະເໝືອນພະຍານາກຂອງໄທ ຫຼື ງູໃຫຍ່ຂອງໄທນັ້ນເອງ. ຜູ້ຄົນຊິນັບຖືສັດມົງຄົນ ຫຼື ພະຍານາກນີ້ກະບໍ່ແປກເນາະ ເພາະວ່າຈາກຕ່າງປະເທດກະເຄີຍມີຄືກັນ ກໍຄືຊາວຈີນນັ້ນເອງ ເພິ່ນກະນັບຖືມັງກອນນະ ພະຍານາຄະລາດກະຄົນໄທສ່ວນມາກກະນັບຖື. ອັນນີ້ກໍຄືສັດມົງຄົນເນາະ ກ່າວວ່າຜູ້ໃດໄດ້ກາບໄຫວ້ສັກກາລະບູຊາເນາະ ແລ້ວກະຖືຫຼຽນ ຖືຫຼຽນເປັນຮູບພະຍານາຄະລາດຈັ່ງຊີ້ເນາະ ແລ້ວກະມີຄວາມເຫຼື້ອມໃສສັດທາໃນອົງພະຍານາຄະລາດ ທີ່ເປັນສັດມົງຄົນ ຫຼື ສັດໃນວັນນະຄະດີ ສັດປ່າຫິມະພານຊີ້ເນາະ ເຮົາກະຊິມີໂຊກມີລາບໃນສິ່ງທີ່ຕົນນັບຖືນີ້ກໍຄືພະຍານາກນີ້ເອງ. ດຽວຂ້ອຍຊິພາເພື່ອນໆ ພີ່ໆ ນ້ອງໆ ເນາະ ອອກໄປພາຍນອກ. ອັນນີ້ເຮົາຍັງຢູ່ລອບໆ ບໍລິເວນ ເຂດວັດຖ້ຳພວງເນາະ ມັນຕິດກັນກັບວັດປ່າພູພະຍາເດີ ພໍ່ແມ່ພີ່ນ້ອງເດີ. ນີ້ ສອງວັດມັນຕິດກັນເນາະ ວັດປ່າພູພະຍາກັບວັດຖ້ຳພວງ. ຂ້ອຍລືມບອກອັນໜຶ່ງ ພໍ່ແມ່ພີ່ນ້ອງ ຄັນຜູ້ໃດຊິເຂົ້າມາທ່ຽວມາທີ່ວັດຖ້ຳພວງແຫ່ງນີ້ເນາະ ຊິເຂົ້າໄປເບິ່ງເຈດີ ຫຼືຄືຈັ່ງຂ້ອຍມາໂດຍບັງເອີນຈັ່ງຊີ້ນີ້ ຂ້ອຍກໍມາພໍ້ອັນນີ້ ຢ່າເຂົ້າມາຄົນດຽວເດີພໍ່ແມ່ພີ່ນ້ອງ. ຂ້ອຍຂໍເຕືອນໄວ້ກ່ອນ ຂະໜາດຂ້ອຍເຂົ້າມານີ້ ຂ້ອຍຍັງມີຄວາມຮູ້ສຶກວ່າຂົນລຸກພອງສະຫຍອງເກົ້າ ມີຄວາມຮູ້ສຶກວ່າມັນມີອີ່ຫຼີ ມັນມີສິ່ງທີ່ຈັບຈ້ອງດູເຮົາຢູ່ຫັ້ນນະ ກໍຄືນີ້ແຫຼະ ສານພໍ່ປູ່ພູລັງກາອັນນີ້ແຫຼະ ມັນຮູ້ສຶກວ່າມີຄວາມຂົນລຸກພອງສະຫຍອງເກົ້າ. ຂະໜາດຂ້ອຍຖືຫຼຽນເນາະ ເຄື່ອງລາງຂອງຂລັງຂອງພະບາດສົມເດັດພະເຈົ້າຢູ່ຫົວລັດຊະການທີ 9 ເນາະ ປີ 2517 ຂ້ອຍກໍຍັງມີຄວາມຫວາດລະແວງ ແລະກໍມີຄວາມກົວຂະໜາດນີ້ ສະແດງວ່າອຳນາດບາລະມີຂອງເຈົ້າພໍ່ພູລັງກາເນາະ ສານພໍ່ປູ່ພູລັງກາແຫ່ງນີ້ກະແຮງບໍ່ໃຊ່ຍ່ອຍ ບໍ່ທຳມະດາ ພໍ່ແມ່ພີ່ນ້ອງ. ຂໍແນະນຳ ຢ່າເຂົ້າມາຄົນດຽວ ຖ້າມາກະມາເປັນໝູ່ເປັນຄະນະເນາະ. ທີ່ຂ້ອຍເຂົ້າມາເຈີສານພໍ່ປູ່ພູລັງກາແຫ່ງນີ້ ຂ້ອຍກໍເຂົ້າມາໂດຍບັງເອີນເນາະ ມາເຈີໂດຍບັງເອີນ ເພາະວ່າຂ້ອຍຕາມເຂົ້າມາເບິ່ງເຈດີ ເພາະວ່າຄູບາອາຈານເພິ່ນສ້າງເຈດີໄວ້ໃນໂຂດຫີນນັ້ນຫຼາຍ ຫຼາຍກ້ອນ ພໍ່ແມ່ພີ່ນ້ອງ ຫຼາຍກ້ອນ ມັນກໍເລີຍມາ ຂ້ອຍກໍຫັນຫຼັງໃຫ້ລະ ພໍດີຂ້ອຍຫັນກັບຄືນມາແລ້ວ ໂອ້ ມາເຈີສານ ກໍເກີດຄວາມຮູ້ສຶກວ່າກົວເນາະ ເກີດຄວາມຮູ້ສຶກຫວາດກົວ ເພາະວ່າຮູບຮ່າງລັກສະນະຂອງງູຈົງອາງ ຫຼືງູເຫົ່າ ຫຼືວ່າເປັນງູເຫົ່າເຜືອກ ງູຈົງອາງເຜືອກຈັ່ງຊີ້ນະ ພໍ່ແມ່ພີ່ນ້ອງ. ນີ້ ມັນເປັນຕາຢ້ານ ພໍ່ແມ່ພີ່ນ້ອງ. ດຽວຂ້ອຍຊິພາພໍ່ແມ່ພີ່ນ້ອງອອກໄປດ້ານນອກອີກເນາະ ໄປທີ່ໂບດ ໂບດທີ່ເພິ່ນກຳລັງສ້າງໃໝ່ ກຳລັງສ້າງຂຶ້ນມາໃໝ່ ເອົາໄວ້ຊຶ່ງປະດິດສະຖານພະພຸດທະຮູບເນາະ ເປັນພະປະທານໃນອຸໂບສົດວັດຖ້ຳພວງແຫ່ງນີ້. ປະ ເຮົາມາພາກັນອອກໄປເບິ່ງພະພຸດທະຮູບຢູ່ທາງນອກກັນເນາະ. ຕອນນີ້ນະ ເຮົາກໍຢູ່ດ້ານນອກກັນແລ້ວເນາະ ຊິເຂົ້າໄປພາຍໃນໂບດ ເຂົ້າໄປພາຍໃນໂບດໄອ້ວັດຖ້ຳພວງເນາະ ເຂົ້າໄປກາບພະພຸດທະຮູບ. ກ່ອນຊິເຂົ້າໄປ ມັນກໍຊິມີຮູບຫຼໍ່ ເຮົາຊິເຫັນຮູບຫຼໍ່ ຫຼືຮູບເໝືອນຂອງພະເຈົ້າຕາກສິນມະຫາລາດເນາະ ສົມເດັດພະເຈົ້າຕາກສິນມະຫາລາດ ເພິ່ນກຳລັງຫຼັ່ງນ້ຳສິໂນທົກ ຫຼືຫຼັ່ງນ້ຳສັດຕະຍາທິຖານເນາະ ເພາະວ່າເພິ່ນກອບກູ້ເອກະລາດຊາດໄທໃຫ້ພົ້ນຈາກອຳນາດຂອງພະມ້າ ໃຫ້ໄທໄດ້ເປັນອິດສະຫຼະນັ້ນເອງ. ອັນນີ້ກໍຄືຮູບຫຼໍ່ ຫຼືຮູບເໝືອນຂອງສົມເດັດພະນະເຣສວນມະຫາລາດເນາະ ຄູບາອາຈານເພິ່ນກະຕັ້ງ ສ້າງເອົາໄວ້ຢູ່ດ້ານຫຼັງຂອງສາລາ ສາລາທີ່ລວມຜູ້ຄົນເນາະ ໃນວັດຖ້ຳພວງກະໃຫຍ່ ກວ້າງໃຫຍ່ຢູ່. ດຽວຂ້ອຍຊິພາເພື່ອນໆ ພີ່ໆ ນ້ອງໆ ເນາະ ພາເຂົ້າໄປເບິ່ງດ້ານໃນວ່າຊິມີຫຍັງອີກ ແລ້ວກະຊິຜ່ານຮູບພະສີວະລີເຖລະເຈົ້ານະ ຜູ້ມາກໄປດ້ວຍເອກະລາບເນາະ ໄປທາງໃດທາງໃດກະມີແຕ່ຮູບພະສີວະລີ ໄປວັດໃດກະດີ ມີແຕ່ຮູບພະສີວະລີ ເພາະວ່າຄັນວັດໃດສ້າງຮູບພະສີວະລີໄວ້ເນາະ ເພິ່ນວ່າວັດນັ້ນກະຊິບໍ່ອົດບໍ່ຢາກ ບໍ່ຍາກບໍ່ຈົນເນາະ ກະຊິມີຢູ່ມີກິນຢູ່ຕະຫຼອດນະ. ອອກຕົນຍາດໂຍມກະລືມແກ່ນ ກະຊິເຂົ້າວັດຟັງທຳ ຈຳສິນ ບຳເພັນພຽນພາວະນາກັນຫຼາຍໆດອກ ເພາະວ່າພະສີວະລີເນາະ ເພິ່ນນຳໂຊກ ຫຼືນຳເອກະລາບ ບໍ່ວ່າແຕ່ເປັນເລື່ອງກ່ຽວກັບຊັບສິນເງິນທອງເນາະ ບໍ່ວ່າຊິເປັນຜູ້ຄົນ ຜູ້ເຖົ້າຜູ້ແກ່ ເດັກເລັກເດັກນ້ອຍຈັ່ງຊີ້ເນາະ ກະຊິຫຼັ່ງໄຫຼກັນ ພາກັນເຂົ້າມາວັດ ເພື່ອຟັງທຳຈຳສິນ. ອັນນີ້ກໍຄືຄວາມວິເສດ ຄຸນນະສົມບັດນະ ຄຸນນະສົມບັດອັນວິເສດຂອງພະອະລະຫັນ ຄືພະສີວະລີເຖລະເຈົ້ານັ້ນເອງ. ອັນນີ້ກໍຊິເປັນຮູບຫຼໍ່ ຫຼືຮູບເໝືອນຂອງເທບຈີນເນາະ ກໍຄືເຈົ້າແມ່ກວນອິມນັ້ນເອງ ແລ້ວກະຊິເປັນສິດເພິ່ນເນາະ ສິດເພິ່ນທີ່ຢູ່ສອງຂ້າງນັ້ນ. ເຮົາຍ່າງຜ່ານມາ ເຮົາກະຊິໄດ້ເຫັນຮູບຫຼໍ່ ຫຼືຮູບເໝືອນຂອງ ພະໂພທິສັດກົນອິມເນາະ ເປັນພະໂພທິສັດ ແຕ່ຍັງບໍ່ໄດ້ຕັດສະຮູ້ເປັນອົງສົມເດັດພະອະລະຫັນຕະສຳມາສຳພຸດທະເຈົ້າເນາະ ເພາະວ່າເປັນຜູ້ຍິງ ຜູ້ຍິງອັນນີ້ກະສາມາດບັນລຸອະລະຫັນໄດ້ຢູ່ ແຕ່ວ່າຫາກຊິເປັນພະພຸດທະເຈົ້ານັ້ນ ບໍ່ສາມາດຊິເປັນໄດ້ເນາະ ເປັນພຸດທະເຈົ້າບໍ່ໄດ້ ເພາະວ່າເຈົ້າຂອງເປັນຜູ້ຍິງ. ຄັນຊິເປັນພະພຸດທະເຈົ້າ ຫຼື ປາດຖະໜາເປັນອົງສົມເດັດພະອະລະຫັນຕະສຳມາສຳພຸດທະເຈົ້ານີ້ ຕ້ອງເກີດເປັນຜູ້ຊາຍ ຕ້ອງມີອະໄວຍະວະເພດຜູ້ຊາຍເທົ່ານັ້ນ ຈັ່ງຊິສາມາດຕັດສະຮູ້ເປັນພະອະລະຫັນຕະສຳມາສຳພຸດທະເຈົ້າໄດ້. ອັນນີ້ກໍຄືພະໂພທິສັດຢູ່ໃນຄວາມເມດຕານັ້ນເອງ. ບັດທີນີ້ ບັດນີ້ຄັນເຮົາມອງມາຈັ່ງຊີ້ ເຮົາກໍຊິເຫັນໂບດເນາະ ໂບດໄວ້ ຊຶ່ງລົງອຸໂບສົດທະສິນ ສວດໂອວາດາພະປາຕິໂມກເນາະ ຂອງຄູບາອາຈານ. ດຽວຂ້ອຍຊິພາເພື່ອນໆ ພີ່ໆ ນ້ອງໆ ເນາະ ເຂົ້າໄປພາຍໃນໂບດ ພາຍໃນໂບດ ຫຼື ອຸໂບສົດທະສິນຂອງວັດຖ້ຳພວງເນາະ ເຂົ້າໄປເບິ່ງພະພຸດທະຮູບພາຍໃນໂບດ. ຕອນນີ້ກໍຢູ່ໃນການສ້າງ ຢູ່ໃນການກໍ່ສ້າງ ກໍຍັງສ້າງບໍ່ແລ້ວເສັດເນາະ ແຕ່ດູລັກສະນະຂອງໂບດນັ້ນ ຊິເປັນສີທອງທີ່ມີຮູບຮ່າງສວຍສົດ ແລະ ງົດງາມເນາະ ແລະ ກໍເຫັນຮູບວິວທິວທັດຂອງພູລັງກາໄດ້ຢ່າງຊັດເຈນ ແລະ ກໍເປັນໂບດທີ່ມີຄວາມສວຍງາມ ທາງດ້ານໜ້າ ທາງດ້ານໜ້າກະຍັງບໍ່ແລ້ວເສັດເດີ ເພື່ອນໆ ພີ່ໆ ນ້ອງໆ ຄັບ. ດຽວແຕ່ຊິພາເຂົ້າໄປເບິ່ງຄວາມສວຍສົດ ແລະ ງົດງາມຂອງໂບດເນາະ. ປະ ເຮົາກໍພາກັນມາຍ່າງເຂົ້າໄປເບິ່ງພາຍໃນໂບດວັດຖ້ຳພວງກັນເນາະ ພໍ່ແມ່ພີ່ນ້ອງເນາະ. ໄປ. ກະສະຫວັດດີຄັບ ເພື່ອນໆ ພີ່ໆ ນ້ອງໆ ທຸກໆ ຄົນນະຄັບຜົມ. ມື້ນີ້ນະຄັບ ຜົມກໍໄດ້ພາເພື່ອນໆ ພີ່ໆ ນ້ອງໆ ນະຄັບ ມາທ່ຽວດູທ່ຽວຊົມນະຄັບ ມາກາບໄຫວ້ສັກກາລະບູຊານະຄັບ ອົງພະພຸດທະມະຫາມະນີລັດຕະນະປະຕິມາກອນນະຄັບ ຫຼື ອົງຫຼວງພໍ່ພະແກ້ວມໍລະກົດນະຄັບ ອັນເປັນຄລິບວິດີໂອຄລິບສຸດທ້າຍຂອງວັດຖ້ຳພວງນະຄັບ. ອັນນີ້ ຕອນນີ້ນະຄັບ ຜົມກໍໄດ້ພາເພື່ອນໆ ພີ່ໆ ນ້ອງໆ ນະຄັບ ຢູ່ພາຍໃນບໍລິເວນອຸໂບສົດນະຄັບ ອຸໂບສົດທະສິນທີ່ກຳລັງສ້າງນະຄັບ ທີ່ກຳລັງສ້າງຈະແລ້ວເສັດແລ້ວນະຄັບ. ແລ້ວກະເປັນຄລິບວິດີໂອສຸດທ້າຍຂອງວັດຖ້ຳພວງເນາະ ກໍໄດ້ມາຈົບ ນະ ຈຸດບໍລິເວນວັດຖ້ຳພວງແຫ່ງນີ້ເນາະ ແລ້ວກະມາກາບໄຫວ້ສັກກາລະບູຊານະຄັບ ເອົາອົງພະພຸດທະມະຫາມະນີລັດຕະນະປະຕິມາກອນນະຄັບ ຫຼື ອົງຫຼວງພໍ່ພະແກ້ວມໍລະກົດນັ້ນເອງນະຄັບ ຊຶ່ງເປັນພະພຸດທະຮູບສັກສິດນຳຄູ່ບ້ານຄູ່ເມືອງຂອງສະຫຍາມປະເທດ ຫຼື ປະເທດໄທນະຄັບ. ອັນນີ້ກໍເປັນແຮງບັນດານໃຈຈາກອົງຫຼວງປູ່ພໍ່ແມ່ຄູອາຈານນະຄັບ ກໍຄືຫຼວງພໍ່ລືສີລິງດຳນະຄັບ ເພິ່ນມີປະນິທານທີ່ຈະສ້າງອົງພະພຸດທະມະຫາມະນີລັດຕະນະປະຕິມາກອນນະຄັບ ຂຶ້ນມາໄວ້ປະດິດສະຖານໄວ້ ຊຶ່ງໂບດນະຄັບ ຫຼື ອຸໂບສົດທະສິນທີ່ວັດຖ້ຳພວງແຫ່ງນີ້ນະຄັບ ເອົາໄວ້ກາບໄຫວ້ສັກກາລະບູຊາແດ່ທວຍເທບເທວະດາ ມະນຸດ ຄລຸດ ນາກນະຄັບ ທີ່ຢູ່ໃນເທືອກເຂົາພູລັງກາແຫ່ງນີ້ນະຄັບ ຫຼື ຢູ່ໃນເຂດບໍລິເວນຕີນເຂົາພູລັງກາຢູ່ແຫ່ງນີ້ນະຄັບ ແລ້ວກະຊິມີທວຍເທບເທວະດາມາກມາຍນະຄັບ ເຍອະແຍະມາກມາຍນະຄັບ ທີ່ມາກາບໄຫວ້ພະພຸດທະຮູບທີ່ມີຄວາມສັກສິດນະຄັບ ແລ້ວກະເປັນພະພຸດທະມະຫາມະນີລັດຕະນະປະຕິມາກອນນະຄັບ ອັນເປັນຫຼວງພໍ່ພະແກ້ວມໍລະກົດຈຳລອງນະຄັບ ທີ່ຄູບາອາຈານເພິ່ນໄດ້ສ້າງຂຶ້ນມານະຄັບ. ອັນນີ້ກະເປັນພະພຸດທະຮູບອີກອົງໜຶ່ງນະຄັບ ທີ່ເປັນພະປະທານພາຍໃນອຸໂບສົດແຫ່ງນີ້ນະຄັບ ທີ່ຍັງສ້າງບໍ່ແລ້ວນະຄັບ ແລ້ວກະຜູ້ຄົນຍາດໂຍມ ອອກຕົນຍາດໂຍມ ສັດທາຈາກຍາດໂຍມນັ້ນນະຄັບ ກະມີຈິດໃຈເຫຼື້ອມໃສສັດທາທີ່ຈະມາສ້າງນະຄັບ ສ້າງພະພຸດທະມະຫາມະນີລັດຕະນະປະຕິມາກອນອັນນີ້ນະຄັບ ເອົາໄວ້ກາບໄຫວ້ສັກກາລະບູຊາແດ່ທວຍເທບເທວະດານະຄັບ ມະນຸດ ຄລຸດ ນາກນະຄັບ. ຂ້ອຍກໍຊິພາເພື່ອນໆ ພີ່ໆ ນ້ອງໆ ນະຄັບ ມາຮັບດູຮັບຊົມນະຄັບ ອົງພະພຸດທະມະຫາມະນີລັດຕະນະປະຕິມາກອນໄປພ້ອມກັນນະຄັບ. ເຮົາກໍພາກັນມາຮັບດູຮັບຊົມກັນນະຄັບ ກັບພະພຸດທະມະຫາມະນີລັດຕະນະປະຕິມາກອນນະຄັບ. ໄປ ອັນນີ້ນະຄັບ ກໍຄືພະພຸດທະມະຫາມະນີລັດຕະນະເນາະ ແຕ່ວ່າບໍ່ມີປະຕິມາກອນເດີ້ພໍ່ແມ່ພີ່ນ້ອງ ເພາະວ່າຄູບາອາຈານເພິ່ນໄດ້ຕັ້ງຊື່ເອົາໄວ້ແລ້ວເນາະ ເພິ່ນຂຽນເອົາໄວ້ວ່າ ພະພຸດທະມະຫາມະນີລັດຕະນະຊື່ໆ ບໍ່ມີປະຕິມາກອນເນາະ. ນີ້ກໍຊິເປັນຖານເນາະ ຖານທີ່ຊິໃສ່ອັກຄະລະສາວົກ ເບື້ອງຊ້າຍເບື້ອງຂວາ ຄືພະໂມກຄັນລານະ ພະສາລີບຸດເຖລະເຈົ້ານັ້ນເອງ. ເຮົາກໍຊິເຫັນຄວາມສວຍສົດ ແລະ ງົດງາມຂອງພະພຸດທະມະຫາມະນີລັດຕະນະປະຕິມາກອນ ອັນເປັນຄວາມຕັ້ງໃຈ ຫຼື ເປັນປະນິທານຂອງອົງຫຼວງປູ່ພໍ່ແມ່ຄູອາຈານເນາະ ທີ່ເພິ່ນໄດ້ຕັ້ງປະນິທານເອົາໄວ້ວ່າຈະສ້າງອົງພະພຸດທະມະຫາມະນີລັດຕະນະ ຫຼື ອົງຫຼວງພໍ່ພະແກ້ວມໍລະກົດໄວ້ທີ່ວັດຖ້ຳພວງແຫ່ງນີ້ ກໍຄືອົງຫຼວງພໍ່ ຫຼື ຫຼວງປູ່ລືສີລິງດຳນັ້ນເອງ ທີ່ເພິ່ນໄດ້ແນະນຳໃຫ້ສ້າງອົງພະພຸດທະມະຫາມະນີລັດຕະນະອົງນີ້ ປະດິດສະຖານໄວ້ພາຍໃນໂບດວັດຖ້ຳພວງເນາະ ຂອງວັດຖ້ຳພວງ ແລະກະເປັນທີ່ກາບໄຫວ້ສັກກາລະບູຊາຂອງທວຍເທບເທວະດາ ມະນຸດ ຄລຸດ ນາກເນາະ ຍິ່ງເປັນພະແກ້ວມໍລະກົດ ຫຼື ພະພຸດທະມະຫາມະນີລັດຕະນະປະຕິມາກອນນີ້ແລ້ວ ທວຍເທບເທວະດາທີ່ຢູ່ເລາະລີບຕີນເຂົາພູລັງກາ ບໍ່ວ່າຊິຢູ່ຕີນພູ ຫຼື ຊິວ່າຢູ່ຍອດພູເນາະ ກະຊິພາກັນລົງມາກາບໄຫວ້ສັກກາລະບູຊາອົງພະພຸດທະມະຫາມະນີລັດຕະນະອົງນີ້ຢ່າງແໜ້ນໜາຖາວອນ ເພາະວ່າອົງພະແກ້ວມໍລະກົດນີ້ບໍ່ທຳມະດາ ພໍ່ແມ່ພີ່ນ້ອງ ຂ້ອຍກໍເຄີຍໄດ້ເອົາລົງໄປແລ້ວໃນຄລິບກ່ອນໆເນາະ ແລ້ວກະໄດ້ເຫັນ ແລ້ວກະວັດແຫ່ງນີ້ ພະພຸດທະຮູບອົງນີ້ຂ້ອຍກໍເຄີຍເອົາລົງໄປແລ້ວ ແຕ່ກໍຍັງສ້າງບໍ່ແລ້ວ ມາລອບນີ້ເພິ່ນກໍຍັງສ້າງບໍ່ແລ້ວຢູ່ເນາະ ກໍຍັງເປັນອົງພະພຸດທະຮູບທີ່ມີຄວາມສວຍສົດ ແລະ ງົດງາມ ແລະ ມີຄວາມສົມບູນ. ເຮົາກໍມາດູລອບໆ ດ້ານຊ້າຍ ດ້ານຂວາ ດູທາງໜ້າ ທາງຫຼັງເນາະ ແລ້ວກະດູລອບໆພາຍໃນໂບດເນາະ ກໍຍັງສ້າງບໍ່ແລ້ວເສັດນັ້ນເອງ. ນີ້ກໍຄືລໍການສ້າງຢູ່. ຄັນຜູ້ໃດຊິມີຈິດໃຈເຫຼື້ອມໃສສັດທາ ຊິສ້າງໂບດເນາະ ອັນນີ້ບໍ່ໄດ້ໂປຣໂມດເດີ້ ເພິ່ນບໍ່ໄດ້ບອກໃຫ້ໂປຣໂມດ ແຕ່ວ່າຂ້ອຍກະຂໍເວົ້ານະ ຄັນແມ່ນຜູ້ໃດມີຈິດໃຈໃສສັດທາຊິອະນຸໂມທະນາບຸນກຸສົນໃນການສ້າງໂບດ ປະດິດສະຖານໄວ້ຊຶ່ງພະພຸດທະມະຫາມະນີລັດຕະນະອົງນີ້ກະມາສ້າງໄດ້ເນາະ ເພາະວ່າເພິ່ນກະມີການກໍ່ສ້າງຢູ່ເນາະ. ຂ້ອຍເຂົ້າມາມື້ນີ້ກະໄດ້ມາຖ່າຍໃຫ້ເພື່ອນໆ ພີ່ໆ ນ້ອງໆ ໄດ້ຮັບດູຮັບຊົມຄວາມສວຍສົດ ແລະ ງົດງາມເນາະ ຂອງອົງພະພຸດທະມະຫາມະນີລັດຕະນະອົງນີ້ ກະເປັນພະພຸດທະມະຫາມະນີລັດຕະນະຊົງເຄື່ອງແບບກະສັດເນາະ ກະຄືເປັນພະພຸດທະຮູບຊົງເຄື່ອງລະດູຮ້ອນ. ຄັນແມ່ນເວົ້າວ່າພາສາບ້ານເຮົາກໍຄືອົງພະແກ້ວມໍລະກົດ ຊິມີສາມລະດູ ຊິມີລະດູຮ້ອນ, ລະດູຝົນ ແລ້ວກະລະດູໜາວເນາະ. ແຕ່ອົງນີ້ເປັນຊົງເຄື່ອງແບບລະດູຮ້ອນເນາະ ຫຼື ຊົງເຄື່ອງແບບກະສັດນັ້ນເອງ. ນີ້ກໍຄືພະພຸດທະຮູບທີ່ຢູ່ພາຍໃນໂບດວັດຖ້ຳພວງ. ເຮົາກໍໄດ້ມາເຫັນຄວາມສວຍສົດ ແລະ ງົດງາມຂອງອົງພະພຸດທະຮູບກັນແລ້ວເນາະ. ອັນນີ້ກໍຄືຍັງສ້າງບໍ່ແລ້ວເນາະ ແຕ່ວ່າທາງໃນນີ້ຊິງາມຢູ່ດອກພໍ່ແມ່ພີ່ນ້ອງ ເພາະວ່າເຫັນເປັນສ້າງເປັນຖານຮອງຮັບ ຊິມີພະພຸດທະຮູບຕັ້ງລຽງລາຍໄວ້ຢູ່ໃນໂບດແຫ່ງນີ້ອີກຢູ່ ເປັນອົງເຫຼັກເນາະ ທີ່ເປັນຈົວສາມຫຼ່ຽມນີ້ເອງ. ນີ້ເດ້ ນີ້ກໍຍັງສ້າງບໍ່ແລ້ວເນາະ ແຕ່ເພິ່ນຊິເອົາພຸດທະຮູບມາປະດິດສະຖານເອົາໄວ້ນັ້ນແຫຼະ ກໍຄືຊິມີຄົນມາຈັບຈອງເອົາໄວ້ແລ້ວ ກໍຄືມີຄົນມາສ້າງອະນຸໂມທະນາບຸນກຸສົນ ແລ້ວກໍມາສ້າງວັດແຫ່ງນີ້ເນາະ. ສັດທາອອກຕົນຍາດໂຍມຈາກ ກຸງເທບເດີ ພໍ່ແມ່ພີ່ນ້ອງ ບໍ່ທຳມະດາ. ວັດຄຳພຸງແຫ່ງນີ້ເນາະ ກະໄດ້ສ້າງຂຶ້ນມາ ແລະກະໄດ້ເຫັນຄວາມສວຍສົດງົດງາມຂອງພະພຸດທະຮູບ ແຕ່ວ່າຍັງບໍ່ເຫັນຄວາມສວຍສົດງົດງາມຂອງພາຍໃນໂບດເນາະ ເພາະວ່າຍັງບໍ່ແລ້ວຢູ່ ຍັງບໍ່ແລ້ວເສັດຢູ່. ກະໄດ້ພາເພື່ອນໆ ພີ່ໆ ນ້ອງໆ ນະຄັບ ເຂົ້າມາຮັບດູຮັບຊົມຄວາມສວຍສົດ ແລະ ງົດງາມຂອງອົງພະພຸດທະມະຫາມະນີລັດຕະນະອົງນີ້ເນາະ ແລະກະຢູ່ໃກ້ຕີນພູລັງກາເນາະ ຢູ່ໃກ້ເລາະລຽບຕີນພູລັງກາ ກະຕ້ອງແນ່ນອນນະ ເລື່ອງມະຫັດສະຈັນທີ່ກ່າວບໍ່ເຖິງກໍຄືເຫຼົ່າກາຍທິບເນາະ ສ່ວນມາກຊິເປັນພະຍານາກນະ ພະຍານາກຊາວເມືອງບັງບົດລັບແລເນາະ ຊິເຂົ້າມາກາບໄຫວ້ສັກກາລະບູຊາພະພຸດທະຮູບໃນຕອນກາງຄືນເນາະ ກະປຽບສະເໝືອນວ່າຕອນກາງຄືນນັ້ນເປັນຕອນກາງວັນຂອງເຂົາ ຂອງຊາວເມືອງບັງບົດລັບແລ ຫຼື ຊາວກາຍທິບເນາະ ຊາວເມືອງກາຍທິບນີ້ແຫຼະ ມື້ແຈ້ງສະຫວ່າງກໍເປັນຂອງໂລກມະນຸດ ເປັນຂອງໂລກມະນຸດ ແຕ່ຊ່ວງມືດ ຫຼື ການຫຼັບນອນຂອງຜູ້ຄົນ ກໍຊິເປັນການແຈ້ງເນາະ ເປັນມື້ແຈ້ງຂອງເຫຼົ່າກາຍທິບນັ້ນເອງ. ນີ້ກະເຮົາໄດ້ດູຈາກໃກ້ມາຫາໄກ ດູຈາກໄກມາຫາໃກ້ ອັນນີ້ກໍຄືເບິ່ງພະພຸດທະຮູບໃກ້ໆເນາະ ເຕັມຫູເຕັມຕາ ເບິ່ງຄວາມສວຍສົດ ແລະ ງົດງາມຂອງຄູບາອາຈານ ທີ່ໄດ້ຕັ້ງໃຈສ້າງອົງພະພຸດທະມະຫາມະນີລັດຕະນະອົງນີ້. ເພິ່ນກໍຊິມີພິທີບວງສວງບູຊາພະພຸດທະມະຫາມະນີລັດຕະນະອົງນີ້ໄປແລ້ວເນາະ ເຮົາກໍໄດ້ມາເຫັນຄວາມສວຍສົດ ແລະ ງົດງາມ. ຕໍ່ໄປຂ້ອຍກໍຊິໄດ້ພາພໍ່ແມ່ພີ່ນ້ອງເນາະ ກໍໄດ້ມາເຖິງຄລິບວິດີໂອວິນາທີສຸດທ້າຍນີ້ແລ້ວເດີ ພໍ່ແມ່ພີ່ນ້ອງ ຊິໄດ້ພາພໍ່ແມ່ພີ່ນ້ອງເມືອ ຫຼື ພາກັນກັບຫັ້ນນະ ກະບໍ່ມີອີ່ຫຍັງຊິເວົ້າຫຼາຍ ຍາຍຮ່າງກະຝາກໃຫ້ເພື່ອນໆ ພີ່ໆ ນ້ອງໆ ນະ ຝາກກົດໄລ ກົດ Subscribe ເນາະ ກົດຕິດຕາມ ເພື່ອເປັນຄລິບ ແລະ ກຳລັງໃຈຕໍ່ໄປໃນຄລິບທາງໜ້າເນາະ. ສຳລັບຄລິບວິດີໂອນີ້ ຖ້າຜິດພາດປະການໃດ ຜົມຂໍໂທດຂໍອະໄພເນາະ ສຽງກໍບໍ່ຄ່ອຍດີປານໃດ ເພາະວ່າຊ່ວງນີ້ກະບໍ່ຄ່ອຍສະບາຍປານໃດເນາະ. ກະບໍ່ມີອີ່ຫຍັງຊິເວົ້າຫຼາຍ ຍາຍຮ່າງກໍຂໍກ່າວຄຳວ່າ ຂອບຄຸນ ແລະກະສະຫວັດດີຄັບ.